कड़े जी को जन जन को चल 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 स्वाधीन सरकार हे गाँ गाँ सब ठिया हो 50 टाँग दे वार्ड मेम्बर 100 टाँग दे सरपंच बर्तमान ठिया हो बर्तमान चाषी बचाई लड़ुच बर्तमान धान रेट आज मतलब 1800 है देश स्वाधीन 70 वर्ष होगा धान आज 1800 है ना बर्तमान किए धान रेट 1800 बर्तमान चाषी बर्तमान 1800 हम चाषी सरकार हेले धान रेट 1800 हम बर्तमान चाषी बिल कटुची विधानसभा कौन जीव सब कर बर्तमान शिक्षित युवगोष्ठी मान चाकरी बर्तमान पाठ पढ़ी चाकरी नहीं 50 टाँग दे वार्ड मेम्बर सरपंच नॉमिनेशन कर गाँ गाँव में स्वाधीन चाषी सरकार पताका मार नॉमिनेशन बर्तमान गाँ गाँव समस्त पुओ वीडियो शेयर कर गाँ गाँव में पुओ चाषी बर्तमान सरकार हे गाँ गाँव में खुशी आस बर्तमान धान मंडी गाँव को आसुनी बर्तमान पंचायत सेक्रेटरी कौन गाँव में धान ना पंचायत धान होनी धान होनी कि 500 बस्ता हेल्ले मंडी हो पार कि 5000 10,000 बस्ता धान हो पंचायत सेक्रेटरी मना कर पैसा नहीं कि भोट देने किसी लाभ हेनी बर्तमान मरीजा रोग हेल्ले मेडिकल भल औषध ना हार्ट अटैक डायबिटीज ब्लड प्रेशर मेडिसिन बर्तमान मेडिकल ना बर्तमान मरीगले भी क्या पचारे बर्तमान चाषी बर्तमान बचाई बर्तमान राजनीति कर चाषी भाई निर्वाचन लड़ चाषी भाई लड़ चाषी पिला इलेक्शन लड़ निर्वाचन लड़ सब भोट हूँ गरीब चाषी मूल्य खटिक बर्तमान आम जापारू कि आमको शिक्षा है बर्तमान आम ठिया हो कपिलेश्वर पंचायत सरपंच स्वाधीन ठिया होती 7,000 पंचायत 7,000 सरपंच 7,000 नमिनी बर्तमान स्वाधीन चाषी ठिया हुआ चाषी भाई समझे एकाठी हो चाषी भाई एकाठी है कि निर्वाचन लड़ निर्वाचन लड़ दल मान जमी गोटे मीटिंग कर दूसरी चाषी भाई एकाठी पारे प्रति गाँव चाषी भाई एकाठी हाँ एकाठी दल मैंने एकाठी नॉमिनेशन करवा 50 टाँग नॉमिनेशन कर मतलब नॉमिनेशन बड़ कथा बहुत लोग कहे भाई पागल हो गला पाठ पढ़ी चाकरी नहीं कहे भाई होगला कहे पाठ पढ़ी बिल जाई खड़ी बिल खटिबा बिल न खटिले धान खाइबा कोन जेते शिक्षित हेले खाइए कौन पाठ पढ़ी दियो गूगल तो धान बाहर ना गूगल चाउल बाहर ना वो जेते स्मार्ट इंडिया हेले कौन हम कि धान बिल आसिया आसियो कोड बाहर कहे धान चाउल धान बाहर धान जमी जीव बर्तमान चाषी आम सम्मान दरकार बर्तमान आम नेता हाँ 50 टाँग 100 टाँग दे सब गाँ गाँव में वार्ड में ठेव 92,000 चाकरी 92,000 वार्ड मतलब 92,000 चाकरी 5 वर्ष 92,000 चाकरी 50 टाँग 92,000 चाकरी पाइब पूरा सरपंच नॉमिनेशन कर गाँ गाँव जिला परिषद 200 टाँग नॉमिनेशन कर गाँ गाँव में कह स्वाधीन चाषी सरकार हो स्वाधीन चाषी सरकार हेल्ले धान रेट 1800 हम गाँव को मंडी आसो गाँ गाँव कोल्ड स्टोर हम मैंने परिया मैंने बेपारी लुटि नौ पिज 3 टाँग 4 टाँग पिज 200 टाँग बिक्री करते बेपारी मैंने चाषी बिकिबो पियाज 10 टଙ୍କା पुणी चाषी किनिबो पियाज 50 टଙ୍କା 200 टଙ୍କା पुणी आलू बिकिबो चाषी 10 टଙ୍କା पुणी आलू किनिबो 60 टଙ୍କା तो चाषी केमिति बचिबो बर्तमान चाषी बचिया चाषी की मारदेबे आम मरीजा भाई आम मैंने मरीजा रोग हेल्ले आम तो मरुचे खाया घरे ना तेल डाली रेट बढ़ीगली दामिकिया औषध माने डाली तेल रेट एत बढ़ला लोक मैंने खाया भी दी बंटा खाया लोक भी पाऊना बर्तमान चाषी सरकार आसिले सब गाँव गाँव गछ लगे फल गछ लगे आंब पणस गछ लगे कहीं एमती भोकर न मर इंडिया हंगर इंडेक्स पूरा कमिज इंडिया गोटे बर्तमान 101 थी पुणी केते आहरी तलू जाइए बांग्लादेश पाकिस्तान आम इंडेक्स आहरी खराब मैंने चिंता करूँ ट्रेन साधा चाषी ट्रेन रे सीट नहीं चाषी ट्रेन रे गले बुली बुली जाउची माने ठिया ही जाउची किछ नहीं लैट्रिन पाइखाना दारे ठिया ही जाउची टिकट माने फ्री हेलानी माने चाषी निर्वाचन देश स्वाधीन भगत सिंह आंबेडकर देश स्वाधीन महात्मा गांधी सब करथिले कोन भाई कोन एबे नेता माने आसी हमरा रूल करे शासन करिए चाषी देश स्वाधीन करथिले चाषी थिले तो देश साधन करते डॉक्टर भीमराव आंबेडकर कहते प्रथम पीढ़ी आम जेल जे फाँसी पाइबे इंग्रेज मान द्वितीय पीढ़ी आम पैसा खाई पैसा मूल्य लगे तृतीय पीढ़ी आम पाठ पढ़ी शिक्षित हो जाए से भोट आउ कि बर्तमान से जवाहरलाल नेहरू को कहते बर्तमान से सब ठिया हो आमको साहय कर फोन पे रे डोनेट करो चलो 9933777064 नंबर डोनेट करो फोन पे करो गूगल पे करो साहय करो 50 टका पैसा दरकार चार्ज इलेक्शन लड़े पैसा दरकार फॉर्म पे पैसा 500,000 टका कि इलेक्शन रे ठिया वार्ड नंबर 50 टका सरपंच 100 टका बर्तमान आम ठिया हो तेमें आमको देखी ठिया हो
କିଛି ମୋଟିଭେସନ ଭିଡ଼ିଓ ଦେଖିଲେ କିଛି ଲାଭ ହବନି, କାରଣ ବଞ୍ଚିବା ପାଇଁ ଖାଇ ଆଧାର ଦରକାର। ବର୍ତ୍ତମାନ ଆଧାର ଆସିବ ଚାଷୀ, ଚାଷୀ ଇଲେକ୍ସନ ଟଙ୍କିଆ ଚାଉଳ ଦେଇ କହୁଛନ୍ତି ଆମେ ସବୁ ଦେଇଦେଲେ, କିନ୍ତୁ ଗୋଟେ ବର୍ଷ ସବୁ ଭାଇ ଚାଷୀ 55,000 ଗାଁର ଧାନ ବିକନି, ଟୋଟାଲି ଧାନ ବିକନି କି କରନି, ଗୋଟେ ଧାନ କରନି, ଧାନ ବିକନି। ଦେଖିଏ ସେ ଚାଉଳ କୁଆଡୁ ଦଉଛନ୍ତି। ବ୍ୟାଙ୍କରେ ପଇସା ଟୋଟାଲି ଚାଷୀ ଭାଇ ମାନେ ଗରିବ ଚାଷୀ ବ୍ୟାଙ୍କରେ ପଇସା ଟୋଟାଲି ରଖନି, କାରଣ ବ୍ୟାଙ୍କରେ ପଇସା ରଖିଲେ ଚାଷୀ ଧାନ ବିକି ପଇସା 800 ଟଙ୍କା 900 ଟଙ୍କା ରଖୁଛି, କିନ୍ତୁ ତାକୁ ସାଙ୍ଗେ ସାଙ୍ଗେ ବଡ଼ ଲୋକ ମାନେ ତମେ ଥୋଇଲେ ମାନେ ଗୋଟେ ସେକେଣ୍ଡ ସେ ଲୋନ୍ ଉଠେଇ ଦଉଛନ୍ତି। ଲୋନ୍ ନେଇଯାଆନ୍ତି, ଲୋନ୍ ନେଇକି ସେ ପୁଣି ତାଙ୍କର ବାହାରକୁ ପଳଉଛନ୍ତି, ସରକାର ତାଙ୍କୁ କହୁଛନ୍ତି ନା ତାଙ୍କ ବେପାର ଘାଟା ହେଲା ସେମାନେ ପଇସା ଦେଇପାରିବେନି। ତ ଚାଷୀ ଟୋଟାଲି ପଇସା ରଖନି, ଯଦି ପଇସା ତମେ ଖାଇଦିଅ ପୁରା ଖାଇ ଘରେ ସୁନା କିଣି ରଖିଦିଅ। ବର୍ତ୍ତମାନ ପଇସା ଟୋଟାଲି ବ୍ୟାଙ୍କରେ ପଇସା ଟୋଟାଲି ରଖନି ଟୋଟାଲି, କାହିଁକିନା ବ୍ୟାଙ୍କରେ ପଇସା ରଖିଲେ ଟୋଟାଲି ବଡ଼ ନେତା ଲୋକମାନେ ସେ ସାଙ୍ଗେ ସାଙ୍ଗେ ଗୋଟେ ସେକେଣ୍ଡରେ ପଇସା ଥୁଆ ଦେଉ ଇଣ୍ଡିଆରେ ଲୋନ୍ ଉଠେଇ ଦେଉଛନ୍ତି। ଲୋନ୍ ସ୍ୱାଧୀନ ଚାଷୀ ସରକାର ହବ, ସ୍ୱାଧୀନ ଚାଷୀ ସରକାର ହେଲେ ଧାନ ରେଟ୍ 800 ହବ। ବିଲରେ ହାତ କରିକି ମରିଗଲେ କେହି ପଚାରିବେନି, ମେଡିକାଲ ଗଲେ ଡାକ୍ତର ନଥିବ, ଔଷଧ ନଥିବ, ଭେଣ୍ଟିଲେଟର ନାହିଁ। ଚାଷୀ ବର୍ତ୍ତମାନ ନେତା ହବ, କାହିଁକିନା 50 ଟଙ୍କାରେ ଆମେ ନେତା କାହିଁ ନେବା? 50 ଟଙ୍କାରେ ନିଜ ଏରିଆ ନିଜ ଗାଁରେ ଆମେ ନୋମିନେସନ ୱାର୍ଡ ମେମ୍ବର ନୋମିନେସନ କାହିଁ ନେବା? ଆମ ଗାଁରେ ତ ନୋମିନେସନ କଲେ ଆମକୁ କେହି ଆକ୍ସିଡେଣ୍ଟ ହେଲେ ବର୍ତ୍ତମାନ ମେଡିକାଲ ଗଲେ ଗଭର୍ଣ୍ଣମେଣ୍ଟ ମେଡିକାଲ ଗଲାକୁ ଆଇସିୟୁ ନାହିଁ, ଭେଣ୍ଟିଲେଟର ନାହିଁ, ବଞ୍ଚିବା କେମିତି? ବର୍ତ୍ତମାନ ଚାଷୀ ନେତା ହବା ଦରକାର। ସ୍ୱାଧୀନ ଚାଷୀ ନିର୍ବାଚନ ଲଢ଼, ଚାଷୀ ଭାଇ ମାନେ ଚାଷୀ ଭାଇ ମାନଙ୍କୁ ସାହାଯ୍ୟ କରିବେ, କାହିଁକିନା ଚାଷୀ ଭାଇ ଯେତେବେଳେ ନିର୍ବାଚନ ଲଢ଼ିବେ, ଚାଷୀ ଭାଇ ତ ଆଉ କାହାକୁ ଭୋଟ ଦେବନି ନା, ଚାଷୀ ଭାଇକି ଭୋଟ ଦେବ। ତ ଗରିବ ଚାଷୀ ମୂଲ୍ୟ ନେତା ହେବେ ସ୍ୱାଧୀନ ସରକାର। 2022ରେ ପଞ୍ଚାୟତ ଇଲେକ୍ସନ ଚାଷୀ ଗଢ଼ିବ, 2024 ରାଜ୍ୟ ସାଧାରଣ ଇଲେକ୍ସନ ବିଧାନସଭା ଯିବ, ଚାଷୀ ବିଧାନସଭା ଯିବ, ଚାଷୀ ବିଧାନସଭାରେ ବସିବ, ଚାଷୀ ବିଧାନସଭାରେ ନିଜ ପାଇଁ ଧାନ 800 କରିବ, ଚାଷୀ ବଞ୍ଚିବ। ବର୍ତ୍ତମାନ କୌଣସି ନେତା ମନ୍ତ୍ରୀ ଆମେ ଶୁଣିବେ, ନେତା ମନ୍ତ୍ରୀ ଆମେ ବିଲରେ ଆଣିକି ଚାଷୀ ଯେତେବେଳେ ନେତା ହେଇଯିବ, ନେତା ମନ୍ତ୍ରୀ ସବୁ କୋର୍ଟ ଜଜ୍ ଫଜ୍ ସବୁ ବିଲରେ ଆସିକି ଘଟିବେ, କାହିଁକିନା ଆମେ ଯିଏ ବିଲକୁ ନ ଆଉଛି ସିଏ କହୁଛି ଧାନ କେମିତି 800 ସିଏ କେମିତି ଜାଣି ଧାନ 800 ହଉ କି ନ ହଉ ସିଏ କେମିତି ଜାଣିବ? ପରିଶ୍ରମ ସିଏ ଜାଣୁନାହାନ୍ତି ନା, ପରିଶ୍ରମ ଧାନ କୃଷି ମନ୍ତ୍ରୀ ତ ଦିନେ ବିଲକୁ ଆସୁନି, ତ ଧାନର କେତେ ପରିଶ୍ରମ ହେଲେ ଧାନ ଗୋଟେ ବିଡ଼ା କଳେଇ ହେଉଛି ବୋଲି ସିଏ କେମିତି ଜାଣିବେ? ସିଏ କାହିଁ 800 କରିବେ? ବର୍ତ୍ତମାନ ଆମେ ଯିବାକୁ ପଡ଼ିବ। ବର୍ତ୍ତମାନ ଏଠି ଯେତେ ମୁଣ୍ଡ ବାଡ଼େଇ ଦେଲେ ବି ଆମ କଥା କେହି ଶୁଣିବେନି। ବର୍ତ୍ତମାନ ଆମେ ନୋମିନେସନ କରିକି ସ୍ୱାଧୀନରେ ନୋମିନେସନ କରି ଆମେ ଯିବାକୁ ପଡ଼ିବ, ଗୋଟେ ବିଧାନସଭା ଯିବାକୁ ପଡ଼ିବ। 50 ଟଙ୍କାରେ ନୋମିନେସନ କର, 50 ଟଙ୍କାରେ ୱାର୍ଡ ମେମ୍ବର ନୋମିନେସନ କର, ସ୍ୱାଧୀନରେ ନିର୍ବାଚନ ଲଢ଼। ପ୍ରତି ପଞ୍ଚାୟତରେ ସ୍ୱାଧୀନ ନିର୍ବାଚନ ଲଢ଼ିଲେ ଆରାମସେ ଚାଷୀ ସରକାର ହେବ। ଚାଷୀ ଦଳ 7,000 ପଞ୍ଚାୟତ, 7,000 ସରପଞ୍ଚ, 7,000 ନୋମିନି, ସ୍ୱାଧୀନ ଚାଷୀ ହେଇକି ଲଢ଼। ଚାଷୀ 55 ଓଡ଼ିଶାର 55,000 ଗାଁ, ସାର୍ଟିଫିକେଟ ଦରକାର ନାହିଁ, କିଛି ଦରକାର ନାହିଁ। ଓଡ଼ିଶାର 55,000 ଗାଁ, 55,000 ଜଣ ଯଦି ଚାଷୀ ନେତା ବାହାରିବେ, 55,000ଟା ଚାଷୀ ନେତା ବାହାରିବେ, ମାନେ ଟୋଟାଲ ଅଲ୍ ଇଣ୍ଡିଆରେ 253 MP, 545 MP। ସିଏ ବଡ଼ ବଡ଼ ଲୋକ ହେଇ କିଛି ଅଳ୍ପ କିଛି ଲୋକ ହଉଛନ୍ତି, ବର୍ତ୍ତମାନ ସେମାନଙ୍କୁ ଆମକୁ ହରିଦେବେ। ଦଳ ହଉଛି ଇଷ୍ଟ ଇଣ୍ଡିଆ କମ୍ପାନୀ ପୁରା ମାନେ ଇଂରେଜ ଦଳ, ଇଂରେଜ ଦଳ। ଗାଁ ଗାଁରେ କୃଷି ନେତା ମାନେ ତାଙ୍କର କିଛି ଅର୍ଥ ପାଇକି ତାଙ୍କୁ ସାହାଯ୍ୟ। ବର୍ତ୍ତମାନ ଆମେ ଯେତେବେଳେ ଗାଁ ଯେତେବେଳେ ଚାଷୀ ନେତା ହେବେ, ସେମାନେ କିଛି ସବୁ ଗାଁରେ କ୍ଲାଇଭ୍ ଅଛନ୍ତି, ରବଟ କ୍ଲାଇଭ୍ ଅଛନ୍ତି, କିନ୍ତୁ ଭଗତ ସିଂ ଜନ୍ମ ନେବା ଦରକାର, ସ୍ୱାଧୀନରେ ସବୁ ଠିଆ ହୁଅ। କାରଣ ଭଗତ ସିଂଙ୍କ ସ୍ୱପ୍ନ ଥିଲା ଯେ ଖଟିକିଆ ମୂଲ୍ୟ ବର୍ତ୍ତମାନ ନେତା ବିଧାନସଭା ଯିବ, ତାଙ୍କ ପାଇଁ ସେ ବିଧାନ ଦେଶ ସ୍ୱାଧୀନ ସେମାନେ କରିନଥିଲେ, ଏମାନେ ଆସି ଆମକୁ ଲୁଟିବେ। ଇଚ୍ଛା ଥିଲା ଯେ ବର୍ତ୍ତମାନ ଖଟିକିଆ ମୂଲ୍ୟ ବର୍ତ୍ତମାନ ଆମ ପିଲା ନେତା ହେବେ, ଆମ ପିଲା ଖାଲି ପାଠ ପଢ଼ି ତମ ପଛରେ ଗୋଡ଼େନି, ଆମ ପିଲା ନେତା ହେବେ, ବିଧାନସଭା ଆସିବେ, ନିଜେ ପଲିସ କରିବେ, ନିଜେ ଧାନ ରେଟ୍ 800 କରିବେ, ନିଜ ଆଇନ ନିଜେ ତିଆରି କରିବେ। ବର୍ତ୍ତମାନ ସେଇଟା ବି ମଧ୍ୟ ହଉନି। ବର୍ତ୍ତମାନ ଭିଡ଼ିଓକୁ ସେୟାର କର, ଭିଡ଼ିଓ ଲାଇକ୍ କର, ମାନେ ଘରେ ଘରେ ଗାଁରେ ଲୋକମାନଙ୍କୁ ଦେଖାଅ ସ୍ୱାଧୀନ ସରକାର ଆସିବା ପାଇଁ ସାହାଯ୍ୟ କର। କପିଳେଶ୍ୱର ପଞ୍ଚାୟତ ଠିଆ ହଉଛି ସବୁଠୁ ବଡ଼ ପଞ୍ଚାୟତ। 9337177064 ନମ୍ବରରେ ଫୋନ ପେ କର, ସାହାଯ୍ୟ କର, କାରଣ ପଇସା ଦରକାର, ପଇସା କିଛି ପଇସା ଦରକାର। କିଛି ଲୋକ ସାହାଯ୍ୟ କରିବେ, ସମସ୍ତେ ସାହାଯ୍ୟ କରିବେନି। ବର୍ତ୍ତମାନ କିଛି ଲୋକଙ୍କ ପାଇଁ ଦେଶ ଚାଲିଛି, କିଛି ଲୋକ ସାହାଯ୍ୟ କରେ, ବର୍ତ୍ତମାନ ସ୍ୱାଧୀନ ଚାଷୀ ସରକାର ହବ। ବର୍ତ୍ତମାନ କୌଣସି ସରକାର ଏକଥା ଶୁଣିବେନି, କାରଣ ସ୍ୱାଧୀନ ଚାଷୀ ସରକାର ହବ। 2022ରେ ପଞ୍ଚାୟତ ଇଲେକ୍ସନ ସରକାର ହବ। 70 ବର୍ଷରେ ସ୍ୱାଧୀନ ହେଲା, ବର୍ତ୍ତମାନ ଆମେ ବର୍ତ୍ତମାନ ଚାଷୀ ସ୍ୱାଧୀନ ହେଲାଣି। ଚାଷୀ କେବେ ସ୍ୱାଧୀନ ହବ? ସ୍ୱାଧୀନ ହବନି। ବର୍ତ୍ତମାନ ସରକାର ସ୍ୱାଧୀନ ହବା ଆସିବା ଦରକାର। ଚାଷୀ ଖୁଦ ଇଲେକ୍ସନରେ ଲଢ଼ିବା ଦରକାର। 100 ଟଙ୍କା ଦେଇକି ସରପଞ୍ଚ